ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ، ܐܝܟ ܕܡܘܕܟܪܗ ܩܫܝܫܐ ܢܝܠܘܣ، ܩܕ ܐܕܝܘܡ ܒܗܘܝܐ ܝܠܗ ܕܘܟܪܢܐ ܕܡܪܝ ܬܐܘܡܐ، ܨܠܘܬܗ ܡܛܝ ܩܐ ܕܝܢ. 3 ܒܬܡܘܙ ܗܡܫܐ ܝܠܗ ܕܘܟܪܢܐ ܕܡܪܝ ܬܐܘܡܐ، ܘܚܕܟܡܐ ܙܐ ܐܘܦ ܕܘܟܪܢܐ ܕܪܒܢ ܦܬܝܘ ܐܕܝܘܡ ܟܐ ܥܒܕܝ ܠܗ. ܘܐܘܢܓܠܝܘܢ ܐܕܝܘܡ ܐܝܡܢ ܕܩܪܐ ܠܝ ܩܐ ܕܝܘܟܘܢ ܝܗܘܐ ܒܘܫ ܙܘܕܐ ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ ܒܣ ܕܬܐܘܡܐ. ܒܥܝܢ ܡܕܥܢ ܩܕ ܬܐܘܡܐ ܝܠܗ ܠܫܢܐ ܐܪܡܝܐ. ܝܠܗ ܠܫܢܐ ܐܪܡܝܐ، Aramaic. ܘܐܝܡܢ ܕܟܬܒܚ ܠܗ ܐܘܦ ܠܫܢܐ ܕܝܢ، ܝܥܢܝ ܠܫܢܐ ܐܪܡܝܐ، ܗܡܫܐ ܐܚܢܢ ܟܐ ܟܬܒܚ ܠܗ ܒܬܘ ܩܕܡܝܬܐ ܘܐܠܦ ܘܘܘ ܪܘܚܐ ܘܚܪܬܐ ܡܝܡ ܙܩܦܐ ܘܐܠܦ، ܝܥܢܝ ܬܐܘܡܐ. ܐܝܢܐ ܐܠܦ ܠܐ ܠܦܙܚ ܠܗ. ܘܐܘܦ ܒܠܫܢܐ ܥܪܒܝܐ توأم ܝܠܗ، ܡܥܢܝܐ ܕܝܗ توأم، ܝܥܢܝ twin. ܘܒܠܫܢܐ ܝܘܢܝܐ ܕܝܡܣ ܟܐ ܦܝܫܐ ܩܪܝܬܐ، ܡܥܢܝܐ ܕܫܡܐ ܕܬܐܘܡܐ. ܬܐܘܡܐ ܝܠܗ ܡܢ ܐܘܪܫܠܡ ܓܢܗ، ܘܝܠܗ ܦܝܫܐ ܚܘܫܒܢܐ ܚܕ ܡܢ ܕܐܢܝ 12 ܬܠܡܝ̈ܕܐ، ܘܚܪܬܐ ܗܘܐ ܠܗܘܢ ܫܠܝܚ̈ܐ ܝܢ ܗܘܐ ܠܗܘܢ رسل، ܝܢ apostles. ܘܬܐܘܡܐ ܦܝܫܐ ܝܠܗ، ܐܝܡܢ ܕܒܟܬܒܐ ܝܠܗ ܩܐ ܕܝܢ ܡܬܝ ܘܠܘܩܐ، ܐܝܡܢ ܕتسلسل ܫܡܢ̈ܐ، ܒܚܙܝܐ ܝܘܚ ܩܕ ܬܐܘܡܐ ܓܘ مرتبة ܕܫܒܥܐ ܝܢ ܬܡܢܝܐ، ܚܕܟܡܐ ܓܗ̈ܐ ܦܝܫܐ ܝܠܗ ܡܘܕܟܪܐ ܫܡܗ ܡܢ ܕܐܢܝ ܫܠܝܚ̈ܐ، ܡܢ ܕܐܢܝ ܬܠܡܝ̈ܕܐ ܕܡܫܝܚܐ ܩܡ ܓܒܝ ܠܗܘܢ. ܘܬܐܘܡܐ ܦܝܫܐ ܝܠܗ ܝܕܝܥܐ ܩܕ ܗܘ ܝܠܗ ܚܕ ܡܢ ܡܫܚܕܢ̈ܐ ܕܡܕܢܚܐ. ܝܥܢܝ ܒܒܘ̈ܬܢ، ܐܒܗ̈ܬܢ، Fathers of the Church، ܟܐ ܐܡܪܝ ܩܕ ܬܐܘܡܐ ܝܠܗ ܚܝܫܐ ܠعراق، ܘܡܢ عراق ܚܝܫܐ ܝܠܗ ܩܐ إيران، ܘܡܢ إيران ܡܢ ܝܡܐ ܕܐܘܪܡܝ ܡܢ ܬܡܐ ܦܠܝܛܐ ܝܠܗ ܩܐ ܗܢܕܣܬܢ، ܘإنديا، ܗܢܕܣܬܢ، الهند، ܦܝܫܐ ܝܕܝܥܬܐ ܩܕ ܗܝ ܡܫܚܕܬܐ ܩܕܡܝܬܐ ܓܘ هند ܗܘܝܬܐ ܝܠܗ ܒܬܐܘܡܐ ܫܠܝܚܐ. ܘܗܠܒܬ ܩܕܡܬܐ ܠܐ ܝܗܘܐ ܐܝܟ ܕܐܕܝܐ ܐܚܢܢ ܕܝܬܒܚ 747 jumbo ܘܛܝܪ̈ܐ ܦܪ̈ܝܫܐ ܦܪ̈ܝܫܐ ܘܐܟܠܬܐ ܘܫܬܝܬܐ ܘܪܗܛܘܬܐ، ܠܐ، ܠܐ. ܩܕܡܬܐ ܠܝܬ ܗܘܐ ܐܢܐ ܡܢܕܝܢ̈ܐ. ܩܕܡܬܐ ܝܗܘܐ ܓܘܫܬܐ ܒܐܩܠܐ ܘܡܚܝܬܐ ܒܝܡܬ̈ܐ، ܒoceans، محيطات، ܓܘ ܕܐܢܝ ܠܘܬܟ̈ܐ ܙܥܘܪ̈ܐ ܙܥܘܪ̈ܐ. ܐܝܢܐ ܝܙܠܝ ܗܘܘ ܠܐ ܙܕܥܝ ܗܘܘ، ܣܒܒ ܒܝܕܥܝܐ ܝܗܘܘ ܩܕ ܪܘܚܐ ܕܩܘܕܫܐ ܝܗܘܐ ܡܗܕܝܢܐ. ܗܘ ܦܘܚܐ ܕܠܒܠ ܠܗ ܓܡܝ ܓܘ ܝܡܐ، ܗܝ ܩܕܡܬܐ ܓܡܝ ܕܐܝܬ ܗܘܐ ܠܗ ܐܝܟ ܓܘܠܦܢ̈ܐ، ܗܕܟܐ ܪܘܚܐ ܕܩܘܕܫܐ ܟܐ ܡܗܕܝ ܗܘܐ ܩܐ ܕܐܢܝ رسل، ܩܐ ܕܐܢܝ ܫܠܝܚ̈ܐ. ܬܐܘܡܐ ܦܝܫܐ ܝܠܗ ܝܕܝܥܐ ܓܘ ܟܬܒܐ ܩܕܝܫܐ ܐܝܟ ܕܚܕ ܐܢܫܐ ܗܡܫܐ ܗܘܝܐ ܝܠܗ inquisitive، ܚܕ ܐܢܫܐ ܝܠܗ ܗܡܫܐ ܒܩܪܢܐ، ܡܥܩܒܢܐ، ܗܡܫܐ ܒܚܙܝܬ ܠܗ ܝܠܗ ܪܒܐ ܣܚܣܝܢܐ. ܩܐ ܛܘܦܣܐ ܐܝܡܢ ܕܒܚܙܝܐ ܝܘܚ ܓܘ ܐܘܢܓܠܝܘܢ ܕܝܘܚܢܢ، ܡܫܝܚܐ ܒܐܡܪܐ ܝܠܗ ܩܕ ܒܬ ܐܙܠܢ ܠܒܝܬ ܥܢܝܐ، ܐܝܡܢ ܕܡܕܘܥܐ ܝܠܗ ܩܕ ܠܥܙܪ ܕܡܝܟܐ ܝܠܗ. ܗܠܒܬ ܡܫܝܚܐ ܗܡܙܘܡܐ ܝܠܗ ܒܣ ܕܡܘܬܐ ܕܝܗ، ܟܠܘܟܘܢ ܒܝܕܥܝܐ ܝܬܘܢ. ܐܝܡܢ ܡܫܝܚܐ ܐܡܪܐ ܝܠܗ ܩܕ ܐܙܠܚ ܠܬܡܐ، ܒܝܕܥܝܐ ܝܠܗ ܬܐܘܡܐ ܫܠܝܚܐ ܩܕ ܝܗܘܕܝ̈ܐ ܪܒܐ ܝܢܐ ܩܝܡܐ ܕܪܩܘܒܠ ܕܡܫܝܚܐ. ܐܝܟ ܚܕ ܐܢܫܐ ܐܝܬ ܗܘܐ ܠܗ ܪܒܐ جرأة، ܐܡܪܐ ܝܠܗ ܩܝܡܚ ܐܘܦ ܐܚܢܢ ܒܬ ܐܙܠܚ ܡܢ ܡܫܝܚܐ ܩܕ ܡܝܬܚ ܬܡܐ. ܓܘ John ܝܢ ܝܘܚܢܢ، يوحنا، ܩܦܠܐܘܢ ܕ11، ܐܡܪܐ ܝܠܗ ܒܬ ܐܙܠܚ ܐܘܦ ܐܚܢܢ ܩܕ ܡܝܬܚ ܡܢ ܡܫܝܚܐ. ܐܝܡܢ ܕܡܫܝܚܐ ܗܡܙܘܡܐ ܝܠܗ، ܐܢܐ ܒܬ ܐܙܠܢ ܠܒܝܬܐ ܕܒܒܝ، ܒܬ ܕܥܪܢ ܡܢܕܪܫ ܠܟܣ ܒܒܝ، ܘܐܘܪܚܐ ܟܠܘܟܘܢ ܒܝܕܥܝܐ ܝܬܘܢ، ܗܝܟ ܚܕ ܡܢ ܬܠܡܝ̈ܕܐ ܐܚܪܢܐ ܠܐ ܝܠܗ ܒܩܘܪܐ. ܐܚܟܝ ܒܚܙܝܐ ܝܘܚ jump ܥܒܕܐ ܝܠܗ، ܒܢܕܝܐ ܝܠܗ ܬܐܘܡܐ ܫܠܝܚܐ، ܩܕ ܒܩܪ ܚܕ ܒܘܩܪܐ ܩܐ ܡܫܝܚܐ، ܐܡܪܐ ܝܠܗ: ܐܝܟܐ ܝܠܗ ܐܘܪܚܐ؟ ܐܚܢܢ ܐܘܪܚܐ ܕܐܟܝ ܒܝܕܥܚ ܠܗ؟ ܡܫܝܚܐ ܒܐܡܪܐ ܝܠܗ: ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܐܘܪܚܐ، طريق، ܘܫܪܪܐ، الحق، ܘܚܝ̈ܐ، الحياة. ܬܐܘܡܐ ܝܠܗ ܕܒܘܩܪܗ ܐܗܐ ܡܢܕܝ. ܘܚܕܟܡܐ ܓܗ̈ܐ ܐܝܟ ܕܐܡܝܪܝ، ܝܠܗ ܪܒܐ skeptical، ܝܠܗ ܪܒܐ ܓܘ شكوك ܬܐܘܡܐ. ܩܐ ܛܘܦܣܐ ܗܘ ܝܗܘܐ ܒܢܘܫܗ، ܐܝܟ ܕܐܕܝܘܡ ܐܘܢܓܠܝܘܢ ܩܪܐ ܠܝ ܩܐ ܕܝܘܟܘܢ ܡܢ ܟܪܘܙܘܬܐ ܕܝܘܚܢܢ. ܗܘ ܝܗܘܐ ܐܝܡܢ ܕܡܫܝܚܐ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܘܬܠܡܝ̈ܕܐ ܟܠܗ ܚܙܐ ܠܗܘܢ ܩܐ ܡܪܢ، ܐܝܢܐ ܬܐܘܡܐ ܠܐ ܝܗܘܐ ܡܢܝܗܝ. ܓܘ ܕܗܘ ܝܘܡܐ ܕܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ ܒܚܕܒܫܒܐ، ܗܪ ܒܕܗܘ ܝܘܡܐ ܒܪܡܫܐ ܒܬܦܩܐ ܝܠܗ ܒܬܠܡܝ̈ܕܗ. ܐܝܢܐ ܬܐܘܡܐ ܠܐ ܝܗܘܐ ܬܡܐ. ܗܝܟ ܚܕ ܡܢ، ܝܥܢܝ ܠܐ synoptic gospel ܕܐܡܪܚ ܠܗ ܡܬܝ ܘܡܪܩܘܣ ܠܘܩܐ، ܘܠܐ ܝܘܚܢܢ ܓܢܗ، ܗܝܟ ܚܕ ܡܢܝܗܝ ܠܐ ܝܠܗ ܒܐܡܪܐ ܩܐ ܕܝܢ ܐܝܟܐ ܝܗܘܐ ܬܐܘܡܐ. ܩܡܘ ܬܐܘܡܐ ܠܐ ܝܗܘܐ ܡܢܝܗܝ ܓܘ ܕܗܘ ܝܘܡܐ، ܓܘ ܕܗܘ ܝܘܡܐ ܕܩܝܡܬܐ ܕܡܪܢ؟ ܐܝܟܐ ܝܠܗ ܠܐ ܝܘܚ ܒܝܕܥܝܐ. ܐܢܝ 10 ܓܢܬ̈ܐ ܕܝܢܐ ܓܡܝܥܐ، ܬܐܘܡܐ ܠܐ ܝܠܗ ܡܢܝܗܝ. ܐܝܟܐ ܝܠܗ ܐܝܟ ܕܐܡܝܪܝ ܠܐ ܝܘܚ ܒܝܕܥܝܐ. ܐܝܡܢ ܕܐܬܝܐ ܝܠܗ ܡܢ ܒܬܪ ܗܕܟ ܝܘܡܐ ܬܪܝ ܘܬܠܬܐ، ܬܠܡܝ̈ܕܐ ܒܐܡܪܐ ܝܢܐ ܐܚܢܢ ܚܙܐ ܠܢ ܩܐ ܡܪܢ، ܒܚܙܝܐ ܝܬܘܢ ܕܒܪܐ ܝܠܗ ܓܘ شكوك، ܝܠܗ ܓܘ doubts، ܝܠܗ ܓܘ ܦܘܫܟܐ. ܒܐܡܪܐ ܝܠܗ، ܐܢ ܐܢܐ ܠܐ ܚܙܢ ܫܘܦܐ ܕܒܙܡܪ̈ܐ، ܫܘܦܐ ܕܒܙܡܪ̈ܐ ܘܐܝܕܝ ܡܚܢܗ، touch ܥܒܕܢܗ، ܘܚܙܢ ܦܫܛܢ ܐܝܕܬܝ ܝܢ ܨܒܥܬܝ ܒܕܦܢܗ، ܒܕܗܝ ܕܘܟܐ ܕܪܘܡܚܐ ܦܝܫܬܐ ܝܠܗ ܡܚܝܬܐ، لا أؤمن، ܠܐ ܗܡܢܢ. ܬܐܘܡܐ ܫܠܝܚܐ ܕܝܗܘܐ 24 ܣܥܬ̈ܐ ܡܢ ܡܪܢ، ܕܚܙܐ ܠܗ ܥܓܒܘܝܬ̈ܐ ܕܡܫܝܚܐ ܩܡ ܥܒܕ ܠܗܘܢ، ܒܣܡܬܐ ܕܡܪ̈ܥܐ، ܡܩܡܬܐ ܕܡܝ̈ܬܐ، ܘܩܡ ܥܝܢܗ ܗܘܐ ܐܝܡܢ ܕܩܐ ܠܥܙܪ ܡܘܩܡ ܠܗ ܡܢ ܓܘ ܕܡܝ̈ܬܐ، ܩܕ ܡܚܙܐ ܗܘܐ ܡܫܝܚܐ ܕܝܠܗ ܡܪܐ ܕܡܘܬܐ ܘܡܪܐ ܕܚܝ̈ܐ. ܒܟܠ ܕܐܗܐ ܬܐܘܡܐ ܒܐܡܪܐ ܝܠܗ، ܐܢ ܐܢܐ ܠܐ ܦܫܛܢ ܐܝܕܝ ܒܕܦܢܗ، ܠܐ ܗܡܢܢ. ܐܢ ܐܢܐ ܠܐ ܦܫܛܢ ܐܝܕܝ ܒܕܦܢܗ، ܠܐ ܗܡܢܢ. ܐܢ ܐܬܚ ܐܕܝܘܡ ܗܡܙܡܚ ܚܕܟܡܐ ܒܣ ܕܐܗܐ شكوك، ܐܢܝ ܦܘܫܟ̈ܐ، ܐܝܡܢ ܐܢܫܐ ܗܘܐ ܓܘ doubts. ܡܘܕܝ ܝܥܒܕܐ ܐܝܡܢ ܕܚܕ ܐܢܫܐ ܝܠܗ ܓܘ شك؟ ܡܘ ܝܥܒܕܐ ܓܘ ܚܝ̈ܐ ܡܫܝܚܝ̈ܐ؟ ܚܕ ܡܢ ܚܛܝܬ̈ܐ ܒܘܫ ܓܘܪ̈ܐ، ܚܕ ܡܢ ܚܛܝܬ̈ܐ ܒܘܫ ܓܘܪ̈ܐ ܝܠܗ ܐܝܡܢ ܕܒܪܢܫܐ ܗܘܐ ܓܘ ܬܚܡܢܝܬ̈ܐ ܕشكوك، ܒܫܟܘܬܐ ܐܡܪܚ ܠܗ، ܗܘܐ skeptical. ܝܠܗ ܚܕ ܡܢ ܚܛܝܬ̈ܐ ܪܒܐ ܓܘܪ̈ܐ. ܣܒܒ ܗܝ ܚܛܝܬܐ ܡܢܝ ܙܪܥ ܠܗ ܓܘ ܬܚܡܢܬܘܟ ܘܓܘ ܬܚܡܢܬܟܝ؟ ܫܒܘܩ ܡܢ ܣܛܢܐ. ܩܐ ܛܘܦܣܐ ܒܫܪܐ ܐܢܫܐ ܬܚܡܘܢܐ ܡܢܕܝ ܩܕܡܝܐ ܒܘܬ وجود الله، ܒܘܬ ܐܝܬܘܬܐ ܕܐܠܗܐ، ܒܘܬ existence ܕܐܠܗܐ. ܐܠܗܐ ܐܝܬܢ ܝܢ ܠܝܬܢ؟ ܘܒܚܙܝܐ ܝܘܚ ܐܗܐ ܡܢܕܝ ܐܕܝܘܡ ܦܝܫܐ ܝܠܗ ܙܪܝܥܐ ܓܘ ܪܒܐ ܡܢ ܐܢܫ̈ܐ ܘܓܘ ܪܒܐ ܡܢ ملحدين، ܐܢܝ ܕܠܐ ܗܡܢܝ ܒܐܠܗܐ. ܘܠܐ ܐܚܟܝ ܓܘ ملحدين، ܐܕܝܘܡ ܐܘܦ ܓܘ ܐܬܘܪ̈ܝܐ، ܥܠܬܐ ܕܦܫܡܬܐ ܝܠܗ ܓܘ ܐܬܘܪ̈ܝܐ ܒܓܢܗ ܫܘܪܐ ܠܗ ܐܗܐ إلحاد، ܕܚܕ ܐܢܫܐ ܒܗܘܝܐ ܝܠܗ atheist، ܡܢ ܡܫܝܚܝܐ، ܒܪܝܐ ܡܫܝܚܝܐ، ܥܡܝܕܐ ܡܫܝܚܝܐ، ܫܩܝܠܐ ܦܓܪܐ ܘܕܡܐ ܕܡܪܢ، ܐܕܝܘܡ ܒܐܡܪܐ ܝܠܗ ܠܝܬܢ ܐܠܗܐ. ܐܝܬܢ ܦܠܢ ܡܠܟܐ ܒܬ ܩܪܢ ܠܗ ܐܠܗܐ ܘܒܣܓܕܢ ܠܗ. شكوك ܐܢܐ ܡܢܕܝܢ̈ܐ ܟܐ ܥܒܕܝ، ܝܠܗ ܚܛܝܬܐ ܓܘܪܬܐ ܡܢ ܣܛܢܐ ܟܐ ܐܬܝܐ. شكوك ܡܘ ܝܥܒܕܐ؟ ܟܐ ܫܪܝܐ ܡܬܐ ܠܗ ܓܘ ܐܢܫܐ ܓܘ ܚܕܐ ܬܚܡܢܬܐ ܩܕ يا رب، ܐܢܝ ܩܘܠ̈ܐ، ܐܢܝ promises، ܐܢܝ وعود ܕܐܠܗܐ ܩܡ ܝܗܒܠ ܠܗܘܢ ܩܐ ܕܝܢ ܓܘ كتاب المقدس، ܓܘ ܟܬܒܐ ܩܕܝܫܐ، ܫܪܝܪ̈ܐ ܝܢܐ ܝܢ ܠܐ ܝܢܐ ܫܪܝܪ̈ܐ؟ ܡܢܝ ܒܐܡܪܐ ܝܠܗ ܩܕ ܐܠܗܐ ܒܪܝܐ ܝܠܗ ܫܡܝܐ ܘܐܪܥܐ؟ ܡܢܝ ܒܐܡܪܐ ܕܐܠܗܐ؟ ܩܨܬ ܕܡܘܫܐ، ܡܢܝ ܒܐܡܪܐ ܝܠܗ ܡܘܫܐ ܡܚܐ ܠܗ ܩܝܣܐ ܓܘ ܡܝ̈ܐ ܘܝܡܐ ܦܬܚ ܠܗ؟ ܝܥܢܝ ܚܕ ܐܢܫܐ ܐܕܝܘܡ ܕܒܚܫܒܐ ܝܠܗ ܓܢܗ ܗܘܢܢܐ ܝܠܗ، ܒܬ ܐܡܪ ܒܣܘܟܘܢ ܡܢ ܕܐܢܝ خرافيات، ܒܣܘܟܘܢ ܡܢ ܕܐܢܝ ܗܡܙܡܝܬ̈ܐ ܕmyths ܕܝܬܘܢ ܗܡܙܘܡܐ. ܚܕ ܐܢܫܐ ܡܚܐ ܩܝܣܐ ܓܘ ܡܝ̈ܐ ܘܝܡܐ ܒܬ ܦܬܚܐ. ܒܬ ܫܪܝ ܐܢܫ̈ܐ ܬܚܡܘܢܐ، ܚܕܐ ܒܟܬܐ ܕܒܓܘܪܐ ܝܠܗ، ܥܒܪܐ ܝܠܗ ܬܪܝ ܫܢ̈ܐ، ܬܠܬ ܫܢ̈ܐ، ܥܠܘ ܐܪܒܥ ܫܢ̈ܐ، ܠܐ ܝܢܐ ܗܘܝܐ ܝܠ̈ܐ. ܨܠܘܝܐ ܝܠܗ، ܠܐ ܝܠܗ ܩܒܘܠܐ ܗܝܟ ܡܢܕܝ. ܚܫܐ ܝܠܗ ܟܣ ܩܕܝܫ̈ܐ، ܨܠܘܝܐ ܝܠܗ، ܗܝܟ ܡܢܕܝ ܠܐ ܝܠܗ ܒܫܩܠܐ. ܐܬܝܐ ܝܠܗ ܠܥܕܬܐ، ܗܝܟ ܡܢܕܝ ܠܐ ܝܠܗ ܒܫܩܠܐ. ܗܘܝܐ ܝܠܗ ܓܘ شكوك، ܓܘ doubts، ܗܘܝܐ ܝܠܗ skeptical، ܐܘܦ ܐܝܢܐ ܐܝܟ ܬܐܘܡܐ ܫܠܝܚܐ. ܒܐܡܪܐ ܝܠܗ ܠܐ، ܐܢܐ ܨܘܠܐ ܠܝ ܘܛܠܒ ܠܝ، ܡܒܝܘܢܐ ܠܝܬ ܐܠܗܐ، ܡܒܝܘܢܐ ܗܝܡܢܘܬܐ ܠܝܬܢ. ܐܙܠܢ ܡܘ ܒܥܒܕܢ؟ ܡܝܬܝܢ ܝܠ̈ܐ ܙܥܘܪ̈ܐ ܒܐܘܪܚܐ ܕأنابيب، ܒܐܘܪܚܐ ܕܕܘܟܬܘܪܘܬܐ. ܐܕܝܘܡ technology ܐܝܬܢ، ܐܕܝܘܡ ܝܘܠܦܢܐ ܐܝܬܢ. ܚܕ professor ܕܐܡܪ ܠܝ ܚܕ ܡܢܕܝ، ܪܒܐ ܒܘܫ ܨܦܝܝ ܝܠܗ ܩܐ ܕܝܝ خرافيات ܕܝܢܐ ܓܘ كتاب المقدس. ܚܕ ܐܢܫܐ ܗܕܟܐ ܒܬ ܐܡܪ. ܓܘ ܒܪܝܬܐ 15:5، 15:5، تكوين، Genesis 15:5، ܐܠܗܐ ܒܐܡܪܐ ܝܠܗ ܩܐ ܐܒܪܗܡ: ܦܠܘܛ ܩܡ ܬܪܥܐ ܘܓܫܩ ܓܘ ܫܡܝܐ، ܘܚܫܒܢ ܠܗܘܢ ܟܘܟܒ̈ܐ ܕܝܢܐ ܓܘ ܫܡܝܐ، ܚܫܒܢ ܠܗܘܢ ܩܐ ܕܝܝ. ܐܚܢܢ ܪܒܐ ܓܗ̈ܐ ܗܘܝܐ ܝܘܚ ܓܘ ܐܘܪ̈ܚܬܐ ܒܛܪܝܐ ܝܢ ܒܪܚܫܐ ܝܢ ܓܘ طيارة ܒܠܝܠܐ، ܒܬ ܚܙܬ ܪܒܐ ܓܘ ܫܡܝܐ ܒܠܝܠܐ ܪܒܐ ܟܘܟܒ̈ܐ ܝܢܐ. ܡܨܐ ܚܕ ܡܢܢ ܚܫܒܢ ܠܗܘܢ؟ ܗܝܟ ܥܕܢܐ ܠܐ ܡܨܚ ܚܫܒܢܚ ܠܗܘܢ ܟܘܟܒ̈ܐ. ܐܝܟ ܚܝܙܐ ܕܥܠܝܡ̈ܐ ܝܢܐ، ܘܐܢܝ ܟܠܗ ܒܐܠܗܐ ܦܝܫܐ ܝܢܐ ܒܪܝܐ. ܓܘ ܕܗܘ ܩܘܠܐ، ܓܘ ܕܗܘ وعد، ܓܘ ܕܗܘ promise ܐܠܗܐ ܝܗܒܠ ܠܗ ܩܐ ܐܒܪܗܡ ܩܐ ܣܪܐ، ܣܪܐ ܗܘܐ ܠܗ ܓܘ شكوك. ܡܢ ܓܒܐ ܕܣܦܪܐ ܗܘܐ ܩܕ ܐܠܗܐ ܐܡܝܪܗ ܩܐ ܐܒܪܗܡ ܓܘܪܗ، ܒܬ ܗܘܝ ܠܟ ܙܪܥܐ، ܒܬ ܗܘܝ ܠܘܟ ܙܪܥܐ، ܐܝ ܠܐ ܣܦܪܗ. ܚܫ ܠܗ ܩܐ ܚܕܡܬܐ ܕܝܗ، ܩܐ ܗܓܪ، ܐܡܝܪܗ ܩܐ ܕܝܗ: ܒܥܝܢ ܙܪܥܐ ܡܢ ܓܘܪܝ. ܘܩܡ ܗܘܝ ܠܗ ܒܪܘܢܐ ܐܝܫܡܥܝܠ، إسماعيل. ܠܐ ܣܦܪܗ ܠܩܘܠܐ ܕܐܠܗܐ. ܪܒܩܐ، ܒܟܬܐ ܕܝܥܩܘܒ، ܒܚܦܨܠܗ، ܒܟܬܐ ܕܐܝܣܚܩ، ܒܚܦܨܠܗ ܝܢ ܗܘ ܐܚܪܢܐ ܥܘܠܕܝ ܠܗ ܩܐ ܓܘܪܗ. ܠܐ ܣܦܪܗ ܠܩܘܠܐ ܕܐܠܗܐ، ܡܘܝ ܠܗ ܠܝܥܩܘܒ ܒܪܘܢܗ، ܡܘܠܒܫܐ ܒܠܒܫܬܐ ܕܓܠܕܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܫܡܥܘܢ ܣܒܐ، ܐܝܡܢ ܐܬܐ ܠܗ ܫܩܠ ܠܗ ܩܐ ܡܪܢ ܥܠ ܐܝܕܬܗ، ܐܝܡܢ ܕܡܪܬܝ ܡܪܝܡ ܘܝܘܣܦ ܡܥܒܘܪܐ ܝܗܘܘ ܕܐܬܝ ܗܘܘ ܩܕ ܥܒܕܝ ܗܘܘ ܠܗ ختان، ܓܘ ܕܗܝ ܗܘܐ ܠܗ ܒشكوك ܐܢ ܐܗܐ ܝܠܗ ܒܪܘܢܐ ܕܐܠܗܐ ܝܢ ܠܐ. ܐܡܝܪܗ: ܝܐ ܡܪܝܐ، ܚܪܬܐ ܐܡܝܪܗ: ܝܐ ܡܪܝܐ، ܕܟܘܪ ܪܝܓܘܟ. ܘܐܢܐ ܗܡܙܡܘܟܘܢ ܝܘܢ ܒܣ ܕܐܗܐ ܩܨܬ ܕܫܡܥܘܢ ܣܒܐ، ܩܕ 300 ܫܢ̈ܐ ܚܝܐ ܠܗ، ܗܠ ܐܝܓܗ ܕܚܙܐ ܗܘܐ ܒܥܝܢܗ ܠܦܘܪܩܢܐ ܕܐܠܗܐ. ܣܒܒ ܗܘ ܐܝܡܢ ܒܟܬܒܐ ܝܗܘܐ، ܬܪܓܘܡܐ ܗܘܐ ܓܘ ܡܨܪ ܐܘܪܝܬܐ ܡܢ عبري ܠܝܘܢܢܝ، ܡܛܐ ܠܗ ܠܕܗܝ ܕܘܟܐ ܕܐܡܪܐ ܝܠܗ: ܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܗܨܠܐ ܒܪܘܢܐ، ܒܬ ܩܪܝ ܫܡܗ ܥܡܢܘܐܝܠ. ܠܐ ܗܘܡܢ ܠܗ. ܐܠܗܐ ܩܡ ܫܒܩ ܠܗ 300 ܫܢ̈ܐ ܙܘܕܐ، ܗܠ ܐܝܓܗ ܕܚܙܐ ܗܘܐ ܠܗ ܠܡܪܢ ܒܐܝܕܗ. ܘܒܬܪ 300 ܫܢ̈ܐ ܐܝܡܢ ܕܡܪܢ ܒܗܘܝܐ ܝܠܗ، ܩܡ ܛܥܢ ܠܗ، ܗܝܓܗ ܐܡܝܪܗ: ܝܐ ܡܪܝ، ܕܟܘܪ ܪܝܓܘܟ، ܚܙܐ ܠܗܘܢ ܥܝܢܝ ܦܘܪܩܢܘܟ. ܗܢܐ ܘܕܐܢ ܗܘܡܢܝ. ܗܪ ܗܕܟ ܙܐ ܙܟܪܝܐ ܒܒܐ ܕܝܘܚܢܢ، ܡܠܐܟܐ ܐܡܝܪܗ ܩܐ ܕܝܗ: ܒܬ ܗܘܝ ܠܘܟ ܒܪܘܢܐ. ܥܒܝܪܗ ܓܘ شكوك، ܕܐܟܝ ܒܬ ܗܘܐ ܐܗܐ ܡܢܕܝ؟ ܡܠܐܟܐ ܐܡܝܪܗ ܩܐ ܕܝܗ: ܠܠܐ ܒܬ ܗܘܝܬ. ܪܒܐ ܡܢܢ ܐܝܬ ܠܗܘܢ شكوك ܓܘ dogma، ܓܘ doctrine ܕܥܕܬܐ، ܓܘ عقيدة ܕܥܕܬܐ. يا رب، ܡܪܬܝ ܡܪܝܡ ܝܠܗ ܒܬܘܠܬܐ ܝܢ ܠܐ ܝܠܗ ܒܬܘܠܬܐ؟ ܩܡܘܕܝ ܚܡܘܢܐ ܒܕܐܗܐ ܡܢܕܝ؟ ܩܡܘ ܐܢܐ 2000 ܫܢ̈ܐ ܪܫܢ ܡܡܪܘܝܐ ܝܘܚ ܒܕܐܗܐ ܡܢܕܝ؟ ܚܕܟܡܐ ܒܬ ܐܡܪܝ. إنجيليين ܒܘܫ ܕܘܙ ܝܢܐ، شهود يهوه ܒܘܫ ܕܘܙ ܝܢܐ ܕܝܢܐ ܗܡܙܘܡܐ ܐܢܐ ܡܢܕܝܢ̈ܐ. ܐܝܬܢ شكوك ܓܘ ܨܘܡܐ ܘܨܠܘܬܐ. ܚܕ ܐܢܫܐ ܒܐܡܪ: ܠܐ ܠܙܡ ܨܝܡܢ. ܩܡܘܕܝ ܝܠܗ ܨܘܡܐ؟ ܐܢܐ ܕܘܢ ܨܠܘܝܐ ܨܠܘܬܐ، ܨܘܡܐ ܠܐ ܠܙܡ. ܨܠܘܬܐ ܠܐ ܝܠܗ ܠܙܡ. شكوك ܒܝܠ ܓܘܪܐ ܘܒܝܠ ܒܟܬܐ. ܓܘܪܐ ܒܬ ܗܘܐ ܠܗ ܗܡܫܐ، ܐܡܪܚ ܠܗ، ܠܒܐ ܟܘܡܐ ܠܒܟܬܗ، ܘܒܟܬܐ ܗܘ ܡܢܕܝ ܠܓܘܪܐ ܕܝܗ، ܐܝܡܢ ܕܠܝܬܢ ܡܗܘܡܢܘܬܐ ܒܝܠ ܬܪܝ. ܐܢܐ ܬܡܢܝܐ نقاط ܕܡܘܬܒܐ ܠܝ ܩܐ ܕܝܘܟܘܢ، points، ܐܢܐ ܝܢܐ لعنات، ܝܢܐ لعنات، plagues ܝܢܐ. ܐܝܡܢ ܕܚܕ ܐܢܫܐ ܢܦܠ ܓܘ شكوك، ܘܦܪܝܫܐܝܬ ܡܢܕܝ ܩܕܡܝܐ، ܐܝܡܢ ܕܠܐ ܗܡܢ بوجود الله. ܐܝܢܐ ܡܪܢ ܡܘ ܐܡܝܪܗ؟ ܗܘ ܡܢܕܝ ܕܬܪܝ ܩܐ ܬܐܘܡܐ ܐܝܡܢ ܕܬܦܩ ܠܗ ܒܝܗ ܒܬܪ ܬܡܢܝܐ ܝܘܡܢ̈ܐ. ܐܡܝܪܗ: ܡܝ ܐܝܕܘܟ ܘܡܚܝ ܒܕܦܢܝ، ܘܠܐ ܗܘܝܬ ܠܐ ܡܗܘܡܢܐ، ܐܠܐ ܡܗܘܡܢܐ. كن مؤمنا، be faithful. ܬܝܡܘܢ، ܐܢܐ ܘܐܚܬܘܢ ܕܝܘܚ ܝܬܝܒ̈ܐ ܠܐܟܐ، ܫܒܘܩ ܕܥܪܚ، ܐܝܟ ܕܚܕ ܓܗܐ ܐܡܝܪܝ ܩܐ ܕܝܘܟܘܢ، ܡܘܕܝ ܓܫܩܝܬܘܢ ܠܦܬܐ ܕܬܐܘܡܐ ܐܝܡܢ ܕܡܫܝܚܐ ܐܡܪܐ ܝܠܗ ܩܐ ܕܝܗ: ܬܡܝ ܐܝܕܘܟ ܡܚܝ ܒܕܦܢܝ ܘܠܐ ܗܘܝܬ ܠܐ ܡܗܘܡܢܐ ܐܠܐ ܡܗܘܡܢܐ؟ ܡܘܕܝ ܝܬܘܢ ܒܚܫܒܐ ܒܬܐܘܡܐ؟ ܡܘܕܝ ܝܠܗ ܗܘܝܐ ܒܝܗ ܓܘ ܕܗܝ ܥܕܢܐ؟ ܨܠܡܘܢ ܐܚܬܘܢ 2027 ܫܢ̈ܐ ܡܢ ܩܕܡ ܐܕܝܐ، ܨܠܡܘܢ ܩܕ ܬܐܘܡܐ ܗܘܐ ܠܗ ܟܠܝܐ ܩܡ ܡܪܢ، ܘܡܫܝܚܐ ܗܘܐ ܠܗ ܐܡܪܗ ܐܗܐ ܡܢܕܝ. ܡܢ ܒܬܪ ܕܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ ܘܬܐܘܡܐ ܠܐ ܝܠܗ ܗܘܡܢܐ. ܐܢܐ ܗܡܘܢܐ ܝܘܢ ܩܕ ܪܢܓܐ ܕܬܐܘܡܐ ܝܠܗ ܙܘܪܕܢܬܐ، ܡܛܝܬܐ ܝܠܗ ܚܕ ܕܪܓ ܐܝܟ ܙܪܕܐ ܕܒܝܬܐ. ܣܒܒ ܗܘ ܕܝܠܗ ܟܠܝܐ ܒܪܩܘܒܠܗ ܠܐ ܝܠܗ ܒܪܢܫܐ عادي. ܗܘ ܕܝܠܗ ܟܠܝܐ ܒܪܩܘܒܠܗ ܝܠܗ ܐܠܗܐ كامل ܘܒܪܢܫܐ كامل. ܝܠܗ ܐܠܗܐ ܕܝܠܗ كلمة الله، ܗܪ ܒܕܗܝ ܥܕܢܐ ܝܠܗ ܡܫܝܚܐ، الله المتجسد، ܘܗܕܝܐ ܩܝܡܐ ܡܢ ܓܘ ܕܡܝ̈ܬܐ. ܘܬܐܘܡܐ ܒܓܢܗ ܗܕܝܐ ܒܬ ܡܘܕܐ ܒܕܐܗܐ ܡܢܕܝ. ܐܝܢܐ ܐܢܐ ܗܡܘܢܐ ܝܘܢ ܩܕ ܐܡܪܐ ܝܘܢ ܬܐܘܡܐ ܬܠܝܩܬܐ ܝܠܗ ܥܠܗ. ܬܠܝܩܬܐ ܝܠܗ ܥܠܗ. ܗܡܘܢܐ ܝܘܢ ܦܬܗ ܙܐ ܠܡܪܢ ܠܐ ܝܠܗ ܡܪܘܡܐ، ܪܫܗ ܡܘܟܦܐ ܝܠܗ. ܣܒܒ ܚܛܝܬܐ ܘشكوك ܟܐ ܫܒܩܐ ܠܢ ܕܪܫܢ ܡܟܦܚ ܠܗ ܠܐܪܥܐ. ܐܝܢܐ ܐܢܫܐ ܦܫܝܛܐ ܘܐܢܫܐ ܡܗܘܡܢܐ ܪܫܗ ܟܐ ܡܪܡ ܠܗ، ܟܐ ܚܙܐ ܠܐܠܗܗ، ܟܐ ܚܙܐ ܐܝܟ ܕܣܛܦܢܘܣ ܚܙܐ ܠܗ ܠܝܫܘܥ ܡܫܝܚܐ ܝܬܝܒܐ ܡܢ ܝܡܝܢܐ ܕܚܝܠܐ. كن مؤمنا، ܗܘܝ ܡܗܘܡܢܐ. ܡܗܘܡܢܘܬܐ ܡܘܕܝ ܥܒܕܐ ܠܢ؟ ܡܗܘܡܢܘܬܐ ܝܠܗ opposite ܕܫܟܘܬܐ. ܡܗܘܡܢܘܬܐ. ܢܘܚ، ܐܠܗܐ ܐܡܝܪܗ ܩܐ ܕܝܗ ܛܪܣ ܩܒܘܬܐ، ܥܒܘܪ ܠܩܒܘܬܐ ܐܢܬ ܘܒܢܘܢܘܟ ܘܫܪܟܐ. 120 ܫܢ̈ܐ، ܟܐ ܚܫܒܚ ܪܒܐ ܡܢܢ طوفان ܝܗܘܐ ܓܘ ܚܕ ܝܘܡܐ. ܐܠܗܐ ܐܡܝܪܗ ܩܐ ܕܝܗ ܛܪܣ ܩܒܘܬܐ، ܛܘܪܣ ܠܗ ܢܘܚ ܩܒܘܬܐ، ܥܒܪܗ ܓܘܗ. 120 ܫܢ̈ܐ ܢܘܚ ܫܘܪܐ ܠܗ ܛܪܘܣܐ ܩܒܘܬܐ، ܘ120 ܫܢ̈ܐ ܗܘܝܐ ܝܠܗ ܡܟܪܘܙܐ: ܬܘܒܘܢ ܘܬܘܒܘܢ ܘܬܘܒܘܢ. ܠܐ ܗܘܐ ܠܗ ܓܘ شكوك ܒܩܘܠܐ ܕܐܠܗܐ. ܘܡܢ ܒܬܪ 120 ܫܢ̈ܐ ܐܝܡܢ ܕܥܒܪܗ ܓܘ ܩܒܘܬܐ ܗܘ ܘܒܢܘܢܗ ܘܟܠܦܬܗ ܘܢܘܓܗ ܘܫܪܟܐ، ܐܠܗܐ ܡܘܝܐ ܠܗ ܛܘܦܢܐ. ܐܒܪܗܡ ܓܘ ناصرية، ܓܘ عراق ܕܐܕܝܘܡ، ܐܘܪܝ ܕܟܠܕܘ ܦܝܫܐ ܗܘܐ ܩܪܝܬܐ ܩܕܡܬܐ. ܐܠܗܐ ܐܡܝܪܗ ܩܐ ܕܝܗ ܫܒܘܩ ܒܝܬܘܟ، ܚܙܡܢܘܟ ܟܠܗ ܫܒܘܩ ܘܦܠܘܛ. ܠܐ ܐܡܝܪܗ ܩܐ ܐܠܗܐ ܐܝܟܐ ܒܬ ܐܙܠܢ، ܡܢܝ ܒܬ ܬܓܒܪܝ، ܡܘ ܒܬ ܥܒܕܢ، ܐܝܟ ܕܪܒܐ ܓܗ̈ܐ ܐܚܢܢ ܐܕܝܘܡ ܝܘܡܐ ܟܐ ܐܡܪܚ ܠܗ. ܐܢ ܩܡ ܦܠܛܝ ܠܝ ܡܫܘܠܐ ܡܘ ܒܬ ܥܒܕܢ؟ ܕܐܟܝ ܒܬ ܚܝܢ، ܕܐܟܝ ܒܬ ܬܓܒܪܢ ܒܢܘܢܝ، ܕܐܟܝ ܒܬ ܬܓܒܪܢ ܒܢܬܝ؟ ܐܝܡܢ ܕܚܕ ܐܢܫܐ ܗܘܐ ܓܘ شكوك، شكوك ܟܐ ܡܢܫܐ ܗܝܪܬܐ ܕܐܠܗܐ، ܟܐ ܡܢܫܐ ܪܚܡܐ ܕܐܠܗܐ، ܟܐ ܡܢܫܐ ܠܥܘܕܪܢܐ ܕܐܠܗܐ ܘܠܛܝܒܘܬܐ ܕܐܠܗܐ. ܕܐܟܝ ܒܬ ܦܪܥܢ ܐܢܐ ܒܪܩܐ ܕܝܝ، ܕܐܟܝ ܒܬ ܦܪܥܢ ܡܝ̈ܐ ܕܝܝ، ܕܐܟܝ ܒܬ ܦܪܥܢ ܦܠܢ ܡܢܕܝ ܘܡܢ ܟܐ ܡܢܫܝܚ ܠܗ ܐܠܗܐ. ܗܝ ܥܕܢܐ ܕܥܒܪܚ ܓܘ ܐܝܩܘܬܐ، ܟܐ ܗܘܝ ܠܢ شكوك. ܗܪ ܒܕܗܝ ܥܕܢܐ ܙܐ ܐܒܪܗܡ ܐܝܡܢ ܕܐܠܗܐ ܐܡܝܪܗ ܩܐ ܕܝܗ ܫܩܘܠ ܒܪܘܢܘܟ ܥܒܘܕ ܠܗ ܕܒܚܐ، ܗܝܟ ܥܕܢܐ ܐܒܪܗܡ ܠܐ ܥܒܪܗ ܓܘ شكوك. وأتحدى، I challenge، ܚܕ ܡܢܘܟܘܢ ܘܐܢܝ ܕܒܫܡܥܐ ܝܢܐ ܓܘ ܟܠܗ ܕܘܢܝܐ، ܚܕ ܡܢܘܟܘܢ ܒܪܘܢܗ، ܐܠܗܐ ܐܡܪ ܩܐ ܕܝܗ ܫܩܘܠ ܒܪܘܢܘܟ ܥܒܘܕ ܠܗ ܕܒܚܐ ܩܐ ܕܝܝ. أتحدى ܚܕ ܡܢܘܟܘܢ ܕܐܡܪ ܐܢܐ ܒܪܘܢܝ ܦܪܡܢܗ. ܩܐܡ ܚܕ ܕܢܐ ܓܘܢ، ܗܘ ܕܝܠܗ ܠܐܟܐ، ܗܘ ܕܝܠܗ ܒܫܡܥܐ ܓܘ ܟܠܗ ܕܘܢܝܐ، ܐܡܪ ܗܐ، ܐܢܐ ܒܪܘܢܝ ܒܬ ܕܒܚܢ ܐܢ ܐܠܗܐ ܛܠܒ ܡܢܝ. ܗܝܟ ܚܕ ܠܐ ܥܒܕ ܠܗ ܗܘ ܫܘܠܐ. ܐܝܢܐ ܐܒܪܗܡ ܩܡ ܥܒܕ ܠܗ ܗܘ ܫܘܠܐ. ܐܒܪܗܡ، ܐܝܡܢ ܕܐܡܝܪܗ ܐܠܗܐ ܩܐ ܕܝܗ ܫܩܘܠ ܒܪܘܢܘܟ ܐܝܣܚܩ، 12 ܫܢ̈ܐ ܝܗܘܐ. ܡܘܦܝܫ ܠܗ ܒܫܝܢܐ ܩܐ ܝܡܗ. ܫܩܠ ܠܗ ܒܪܘܢܗ ܩܕ ܦܪܡ ܠܗ، ܘܒܬ ܦܪܡ ܗܘܐ ܠܗ، ܗܐ. ܣܒܒ ܗܕܟܐ ܝܗܘܐ ܗܘܡܢܐ ܒܐܠܗܐ ܐܒܪܗܡ. ܛܘܒܐ ܐܠܘܟ ܐܒܪܗܡ. ܛܘܒܐ ܐܠܘܟ ܘܛܘܒܐ ܗܝ ܗܝܡܢܘܬܐ ܕܐܝܬܠܘܟ ܐܢܬ ܗܘܝܐ ܒܝܢ. ܛܘܒܐ ܕܚܢܐ ܛܘܒܬܐ ܕܗܝܡܢܘܬܘܟ ܝܐ ܐܒܪܗܡ ܗܘܝܐ ܒܝܢ. ܐܢܐ ܪܒܐ ܓܗ̈ܐ ܐܡܪܢ، ܡܢ ܟܠ ܐܝܩܪܝ ܩܐ ܝܡܬܢ ܒܒܘܬܢ ܐܝܬܠܗܘܢ ܒܢܘܢ̈ܐ ܡܝ̈ܬܐ ܝܢܐ. ܟܠܢ ܐܝܬܠܢ ܐܚܘܢܘ̈ܬܢ ܡܝ̈ܬܐ ܝܢܐ ܘܫܪܟܐ. ܐܝܢܐ ܚܙܚ ܒܒܐ ܝܡܐ ܩܛܠܝ ܠܗ ܓܢܗ، ܚܕ ܒܪܘܢܐ ܡܐܬ، ܩܛܠܝ ܠܗ ܓܢܗ. ܘܟܠ ܫܢ̈ܐ ܕܚܝ̈ܐ، ܐܕܝܐ ܥܒܕ ܠܝ ܚܕ حلقة ܚܕܬܐ ܒܬ ܗܡܙܡܢ ܠܕܐܗܐ ܡܢܕܝ. ܟܠ ܫܢ̈ܐ ܕܚܝ̈ܐ ܟܘܡܐ ܠܒܝܫܐ ܝܢܐ. ܚܕ ܒܪܘܢܐ. ܘܐܝܘܒ ܟܐܢܐ 10 ܒܢܘܢ̈ܗ ܡܝܬ ܠܗܘܢ. 10 ܒܢܘܢ̈ܗ. ܐܡܝܪܗ ܐܠܗܐ ܟܐ ܝܗܒܠ، ܐܠܗܐ ܟܐ ܫܩܠ. إيمان ܐܗܐ ܝܠܗ. ܕܠܐ ܗܘܬ ܓܘ شكوك. ܠܐ ܙܕܥܬ ܐܝܡܢ ܕܒܪܘܢܘܟ ܝܢ ܒܪܬܘܟ ܡܢܝ ܕܝܠܗ، ܒܒܘܟ ܝܡܘܟ ܡܝܬܝ، ܠܐ ܙܕܥܬ. ܐܢ ܝܘܬ ܡܗܘܡܢܐ، ܒܬ ܝܕܥܬ ܐܢܝ ܠܟܣ ܝܫܘܥ ܡܫܝܚܐ ܒܪܚܫܐ ܝܢܐ. ܘܝܫܘܥ ܡܫܝܚܐ ܒܬ ܬܓܒܪ ܠܗܘܢ ܒܘܫ ܙܘܕܐ ܡܢܘܟ، ܐܢ ܝܘܬ ܒܒܐ ܝܢ ܝܘܬ ܝܡܐ. So ܐܒܪܗܡ ܒܬ ܦܪܡ ܗܘܐ ܠܗ ܒܪܘܢܗ. ܐܝܢܐ ܐܠܗܐ ܡܢ ܓܒܐ ܕܐܝܣܚܩ ܡܘܚܙܐ ܠܗ ܩܐ ܕܝܗ ܡܘܕܝ؟ ܚܕ ܦܪܐ، ܚܕ lamb، ܚܕ حمل، ܐܣܝܪܐ ܒܩܢܐ ܕܝܗ. ܐܒܪܗܡ ܫܩܠ ܠܗ ܣܟܝܢܬܐ ܩܕ ܦܪܡ ܠܗ ܒܪܘܢܗ، ܐܡܝܪܗ ܐܒܪܗܡ ܐܝܕܘܟ ܠܐ ܡܛܝܐ ܠܝܠܐ، ܠܐ ܦܪܡܬ ܠܗ ܒܪܘܢܘܟ. ܓܫܩ ܒܬܪ ܚܨܘܟ، ܓܘܫܩ ܠܗ ܘܚܙܐ ܠܗ. ܘܗܘ ܥܪܒܐ ܝܗܘܐ رمز ܕܡܫܝܚܐ. ܐܠܗܐ ܟܐ ܒܥܐ ܠܢ، ܐܠܗܐ ܟܐ ܒܥܐ ܠܢ ܠܥܠ ܡܢ ܟܠ ܡܢܕܝ. ܠܐ ܫܒܩ ܕܥܓܙܝܬܘܢ، ܠܐ ܫܒܩ ܕܡܪܥܝܬܘܢ، ܠܐ ܫܒܩ ܕܢܦܠܝܬܘܢ ܓܘ ܐܗܘܠܬ̈ܐ ܟܬܘܢ. ܒܪܘܢܗ ܒܬ ܥܒܕ ܠܗ ܕܒܚܐ، ܐܝܟ ܕܥܒܕ ܠܗ ܕܒܚܐ ܒܘܬ ܚܛܪ ܕܝܝ ܚܛܝܐ ܘܒܘܬ ܚܛܪ ܕܝܘܟܘܢ ܕܝܬܘܢ ܒܫܡܥܝ. ܒܪܘܢܗ ܩܡ ܥܒܕ ܠܗ ܕܒܚܐ ܥܠ ܩܝܣܐ ܕܙܩܝܦܐ. ܗܘ حمل ܦܘܪܩ ܠܗ ܩܐ ܐܝܣܚܩ، ܗܕܟܐ حمل ܕالله ܕܝܠܗ ܡܫܝܚܐ ܦܘܪܩ ܠܗ ܩܐ ܥܠܡܐ ܡܢ ܟܠ ܚܛܝܬ̈ܐ. ܡܫܝܚܐ ܒܬ ܦܪܩ ܠܢ ܡܢ ܟܠ ܚܛܝܬ̈ܢ ܡܘܚܒ̈ܝ. ܩܐ ܒܘܬ ܕܐܗܐ ܗܝܟ ܥܕܢܐ ܠܐ ܗܘܚ بشكوك. أنبياء ܟܠܗ ܠܐ ܗܘܐ ܠܗܘܢ ܗܕܟ. ܫܠܝܚ̈ܐ، ܫܠܝܚ̈ܐ، ܐܝܟ ܕܐܕܝܘܡ ܩܐ ܚܬܡܬܐ ܕܗܡܙܡܬܝ، ܬܐܘܡܐ ܐܝܡܢ ܐܬܐ ܠܗ ܡܫܝܚܐ، ܝܕܥܝܬܘܢ ܬܐܘܡܐ ܡܫܝܚܐ ܩܡ ܙܒܢ ܠܗ، ܙܒܘܢܐ ܩܡ ܙܒܢ ܠܗ. ܬܐܘܡܐ ܗܘ inquisitive، ܗܘ ܕܒܩܪ ܗܘܐ، ܗܘ ܕܣܚܣܝ ܗܘܐ، ܗܘ ܕܝܗܘܐ بشكوك، ܗܘ ܕܐܡܝܪܗ ܡܪܝ ܘܐܠܗܝ. ܒܬܪ ܕܚܙܐ ܠܗ ܩܐ ܡܫܝܚܐ، ܚܙܝܡܘܢ ܡܪܝ ܘܐܠܗܝ. ܬܐܘܡܐ ܥܒܕ ܠܗ إعلان لاهوت المسيح. ܬܐܘܡܐ ܥܒܕܐ ܝܠܗ إعلان لاهوت المسيح. ܐܢܬ ܝܘܬ ܡܪܝ، my Lord، ܗܪ ܕܗܝ ܥܕܢܐ ܙܐ ܝܘܬ my God، ܝܘܬ ܐܠܗܝ. ܬܪܝ ܟܝܢ̈ܐ، ܬܪܝ natures، طبيعتين، ܓܘ ܚܕ ܦܪܨܘܦܐ ܕܝܫܘܥ ܡܫܝܚܐ، ܐܝܢܝ ܕܥܕܬܐ ܕܡܕܢܚܐ ܟܐ ܗܡܢܐ ܒܝܗ. ܡܫܝܚܐ ܐܢ ܠܐ ܝܗܘܐ ܐܠܗܐ، ܐܝܟ ܕܡܘܫܠܡܢ̈ܐ ܝܐܡܪܝ، ܐܝܟܐ ܝܠܗ ܡܫܝܚܐ ܐܡܝܪܐ ܐܢܐ ܐܠܗܐ ܝܘܢ؟ ܐܢ ܡܫܝܚܐ ܠܐ ܝܗܘܐ ܐܠܗܐ ܒܬ ܐܡܪ ܗܘܐ ܩܐ ܬܐܘܡܐ ܦܘܡܘܟ ܟܡ ܠܗ. ܐܗܐ ܝܠܗ blasphemy، ܐܗܐ ܝܠܗ تجديف. ܕܐܟܝ ܕܐܡܪܐ ܩܐ ܕܝܝ ܐܠܗܐ ܝܘܢ؟ ܐܝܢܐ ܡܪܢ ܩܘܒܠܐ ܠܗ، ܣܒܒ ܝܠܗ ܐܠܗܐ. ܫܡܥܘܢ ܟܐܦܐ، ܐܝܡܢ ܕܐܡܝܪܗ ܩܐ ܕܝܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ، ܡܫܝܚܐ ܩܘܒܠܐ ܠܗ. ܐܝܡܢ ܕܗܘ ܐܢܫܐ ܣܡܝܐ ܡܢ ܟܪܣܐ ܕܝܡܗ، ܩܡ ܚܕܟܡܐ حلقات ܥܒܕ ܠܝ ܩܐ ܕܝܘܟܘܢ، ܒܪܟ ܠܗ ܩܐ ܕܝܗ ܘܣܓܕ ܠܗ ܐܠܗ، ܒܪܟܬܐ ܘܣܓܕܬܐ ܝܠܗ ܕܐܠܗܐ ܐܚܟܝ. ܡܫܝܚܐ ܠܐ ܐܡܝܪܗ ܩܐ ܕܝܗ ܩܘ، ܐܢܐ ܠܐ ܝܘܢ ܐܠܗܐ ܣܓܕܬ ܠܝ، ܐܠܐ ܝܗܘܐ ܐܠܗܐ ܩܡ ܣܓܕ ܠܗ. ܩܐ ܒܘܬ ܕܐܗܐ ܬܐܘܡܐ ܐܕܝܘܡ ܡܫܝܚܐ ܩܡ ܙܒܢ ܠܗ ܒ30 ܙܘܙ̈ܐ. ܚܕ ܐܢܫܐ ܒܐܬܝܐ ܝܠܗ ܡܢ ܗܢܕ، ܒܐܡܪܐ ܝܠܗ ܒܥܝܢ ܚܕ ܐܢܫܐ ܢܓܪܐ، نجار، carpenter. ܡܫܝܚܐ ܗܘܐ ܠܗ ܟܠܝܐ ܘܬܐܘܡܐ ܝܬܝܒܐ ܝܠܗ ܟܣܠܗ، ܡܘܟܦܐ ܝܠܗ ܪܫܗ، ܠܐ ܡܨܐ ܗܡܙܡ ܣܒܒ master ܕܝܗ، ܪܒܝ ܕܝܗ ܗܘܐ ܠܗ ܟܠܝܐ ܩܕ ܙܒܢ ܠܗ. ܦܘܡܘܟ ܠܐ ܡܨܬ ܦܬܚܬ ܠܗ ܬܐܘܡܐ ܐܢܬ. ܐܝܡܢ ܕܐܠܗܐ ܟܐ ܓܒܝ ܠܘܟ، ܟܐ ܓܒܝ ܠܟܝ، ܐܝܡܢ ܕܡܬܒ ܐܠܗܐ ܪܘܚܗ ܒܝܘܟ ܘܒܝܟܝ، ܪܘܚܗ ܩܕܝܫܐ، ܐܚܢܢ ܒܬ ܫܬܩܚ، ܦܘܡܢ ܒܬ ܕܒܪ، ܩܕ ܗܘܚ ܡܒܘܥܐ ܕܐܘܢܓܠܝܘܢ، ܡܒܘܥܐ ܕܡܫܚܕܬܐ، ܡܒܘܥܐ ܕܗܡܙܡܢ ܕܐܠܗܐ ܓܘ ܟܠܗ ܕܘܢܝܐ. ܐܝܟ ܫܠܝܚ̈ܐ ܟܠܗ ܗܘܐ ܠܗܘܢ. So ܬܐܘܡܐ ܐܚܟܝ ܝܠܗ ܫܬܝܩܐ. ܒܥܝܬ ܢܓܪܐ، ܒܥܝܬ نجار، ܗܐ، ܐܢܐ ܗܘ ܪܝܓܝ ܝܠܗ. ܡܫܝܚܐ ܐܡܪܐ ܫܩܘܠ ܠܗ. ܗܘ ܝܠܗ نجار، ܐܙܠ ܒܢܐ ܩܐ ܕܝܘܟ ܒܝܬܐ ܪܒܐ ܨܦܝܝ. ܡܫܝܚܐ ܒܝܕܥܝܐ ܝܠܗ ܩܕ ܒܬ ܐܙܠ ܬܡܐ ܩܕ ܒܢܐ ܩܐ ܕܝܗ ܡܫܚܕܬܐ، ܩܕ ܒܢܐ ܩܐ ܕܝܗ ܐܘܢܓܠܝܘܢ. ܘܙܒܘܢܗ ܝܠܗ ܩܐ ܬܐܘܡܐ ܘܒܚܫܐ ܝܠܗ. ܐܚܪܢܐ ܩܨܬ ܕܬܐܘܡܐ ܪܚܛܐ ܝܠܗ، ܡܛܝܐ ܝܠܗ ܠܗܢܕܣܬܢ، ܫܚܠܘܦܐ ܝܠܗ ܐܢܫ̈ܐ، ܥܒܕܐ ܝܠܗ ܟܪ̈ܣܛܝܢܐ، ܘܗܢܕ ܐܝܟ ܕܐܡܝܪܝ ܗܡܫܐ ܦܝܫܬܐ ܝܠܗ ܝܕܝܥܬܐ ܒܕܗܘ مبشر ܩܕܡܝܐ ܕܝܠܗ ܬܐܘܡܐ. ܘܐܝܡܢ ܬܐܘܡܐ ܒܩܛܠܘܢܐ، ܒܡܚܝܘܢܐ ܐܘܦ ܗܘ ܓܘ ܕܦܢܗ ܒܪܘܡܚܐ. ܗܘ ܕܠܐ ܗܘܡܢ ܠܗ ܒܪܘܡܚܐ ܕܡܪܢ، ܐܟܠ ܪܘܡܚܐ ܒܕܦܢܐ ܕܝܗ. ܐܝܡܢ ܕܐܢܬ ܗܘܬ ܓܘ شكوك، ܗܘܬ ܓܘ شكوك بوجود الله، ܠܝܬ ܐܠܗܐ، ܒܬ ܐܬܐ غضب الله ܥܠܘܟ ܘܥܠܟܝ ܘܥܠܝ. The wrath of God. ܘܟܪܒܐ ܕܐܠܗܐ ܩܘܪܒܐ ܥܕܢܐ ܒܐܬܝܐ ܝܠܗ ܠܐܢܝ ܕܒܣܪܒܐ ܝܢܐ ܠܐܠܗܐ، ܘܠܐܢܝ ܕܒܟܦܪܐ ܝܢܐ ܒܐܠܗܐ، ܘܠܐܢܝ ܕܒܚܝܐ ܝܢܐ ܓܘ ܚܛܝܬܐ. ܓܘ ܕܐܢܝ ܙܒܢ̈ܐ ܒܚܝܐ ܝܢܐ ܓܘ ܚܛܝܬܐ، ܟܪܒܐ ܕܐܠܗܐ ܩܘܪܒܐ ܥܕܢܐ ܒܐܬܝܐ ܝܠܗ. ܓܫܩܘܢ ܚܕܪ̈ܘܢܘܟܘܢ ܡܘ ܝܠܗ ܒܪܝܐ. ܠܐ ܗܘܚ ܚܕܟܡܐ ܐܢܫ̈ܐ، ܗܘܚ ܨܠܝܠ̈ܐ، حكماء، ܡܦܠܚܚ ܘܙܕܡܐ ܕܝܢ ܪܘܚܢܝܬܐ، ܓܫܩܘܢ ܠܚܕܪ̈ܘܢܘܟܘܢ ܡܘܕܝ ܝܠܗ ܒܪܝܐ ܓܘ ܕܘܢܝܐ. ܚܙܝܡܘܢ ܡܘ ܦܠܫܐ ܝܢܐ ܗܘܝܐ، ܚܙܝܡܘܢ ܡܘ ܬܠܦܐ ܩܘܘܡܐ ܝܢܐ، ܚܙܝܡܘܢ ܡܘ ܡܘܬܢ̈ܐ ܒܗܘܝܐ ܝܢܐ. ܝܘܡ ܩܐ ܝܘܡ، ܝܘܡ ܩܐ ܝܘܡ، ܓܘܢܩ̈ܐ، ܚܡܬ̈ܐ، ܡܘܬܢ̈ܐ، ܟܦܢ̈ܐ، ܪܘܕܢ̈ܐ، ܒܕܘܟܢ̈ܐ، ܒܕܘܟܢ̈ܐ. ܓܫܩܘܢ ܐܢܐ ܟܠܗ ܝܠܗ beginning of the end. ܝܠܗ ܚܬܡܬܐ ܕܕܘܢܝܐ، ܩܪܒܢܬܐ ܕܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܒܣ ܥܠܕܝܚ ܓܢܢ ܓܘ ܚܠܘܠܢ̈ܐ، ܒܣ ܥܠܕܝܚ ܓܢܢ ܓܘ حفلات، ܒܣ ܥܠܕܝܚ ܓܢܢ ܓܘ ܒܘܣܡܐ ܕܠܝܬ ܠܗ ܩܝܣ، ܒܣ ܥܠܕܝܚ ܓܢܢ ܒܙܡܪ̈ܝܬܐ ܕܠܝܬ ܠܗܘܢ ܬܝܡܐ، ܒܣ ܥܠܕܝܚ ܓܢܢ ܒܗܡܙܡܢ̈ܐ ܕܩܝܒܬ ܘܗܡܙܡܢ̈ܐ ܐܚܪ̈ܢܐ، ܕܐܟܝ ܐܢܢ ܥܒܕܢ عملية ܦܠܢ وعملية ܦܠܢ، عمليات ܕܠܐ ܬܝܡܐ، ܒܥܒܕܐ ܝܢܐ ܐܘܪܙܢ ܘܢܩܒܢ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܒܣܢ ܡܢ ܕܐܢܝ ܡܢܕܝܢ̈ܐ. ܦܓܪܢ ܠܐ ܝܠܗ ܩܐ ܚܕ ܡܢܕܝ، ܦܓܪܢ ܝܠܗ ܩܐ ܥܦܪܐ. ܐܠܐ ܪܘܚܢ ܝܠܗ ܕܡܚܝܐ، ܡܘܚܒ̈ܝ، ܡܫܝܚܐ ܐܡܝܪܗ. ܥܠܕܘܝܚ ܓܢܢ ܒܚܝܐ ܝܘܚ ܓܘ ܕܐܗܐ ܕܘܢܝܐ، ܗܠܐ ܐܚܢܢ ܓܘ ܒܘܣܡܐ ܝܘܚ ܒܚܝܐ. ܚܙܝܡܘܢ ܟܡܐ ܡܢܢ ܢܦܝܠܐ ܝܢܐ ܒܬܪ ܐܪܓܝܠ ܘܒܬܪ ܓܝܓܪ̈ܐ ܘܒܬܪ ܡܢܕܝܢ̈ܐ ܐܚܪ̈ܢܐ ܘܒܬܪ ܫܬܝܬܐ ܘܒܬܪ ܒܘܣܡܐ. ܠܐ ܝܘܚ ܗܡܘܢܐ ܒܬܝܒܐ ܝܘܚ ܡܢ ܕܐܗܐ حلقة ܠܕܐܗܐ حلقة، ܫܚܠܘܦܐ ܝܘܚ. ܥܕܢܐ ܠܝܬ ܠܢ، 5 دقيقة ܠܝܬ ܠܢ ܩܐ ܐܘܢܓܠܝܘܢ ܩܕ ܩܪܚ ܠܗ، 5 دقيقة ܩܐ ܗܡܙܡܢ ܕܐܠܗܐ ܠܝܬ ܠܢ ܩܕ ܡܒܠܓܚ ܠܗ ܓܢܢ ܒܝܗ. ܐܝܢܐ ܡܒܠܘܓܐ ܝܘܚ ܓܢܢ ܕܠܐ ܬܝܡܐ ܡܢܕܝܢ̈ܐ ܕܠܝܬ ܠܗܘܢ ܡܥܢܝܐ، ܕܠܝܬ ܠܗܘܢ ܩܝܣ. ܘܒܬ ܟܠܐ ܡܠܐܟܐ ܒܪܝܫܢ، ܐܝܟ ܕܡܪܢ ܐܡܝܪܗ ܩܐ ܕܝܢ، ܒܕܐܗܐ ܠܝܠܐ، ܒܕܐܗܐ ܠܝܠܐ ܓܢܘܟ ܒܬ ܛܠܒܝ ܠܗ ܡܢܘܟ. ܐܢܝ ܕܐܢܬ ܢܦܝܠܐ ܝܘܬ ܒܬܪܝܗܝ ܩܐ ܡܢܝ ܒܬ ܗܘܝ؟ ܟܠ عمليات ܕܥܒܕܢ ܠܗܘܢ ܒܬ ܡܝܬܢ، ܒܬ ܐܙܠܢ ܐܢܐ، ܒܬ ܕܥܪܢ ܚܪܬܐ، ܒܬ ܕܥܪܢ ܠܥܦܪܐ. ܒܬ ܕܥܪܢ ܠܥܦܪܐ. ܐܢܐ ܠܐ ܝܘܢ ܗܡܙܘܡܐ ܒܘܬ عمليات ܩܐ ܨܚܘܬܐ ܕܒܪܢܫܐ، ܐܠܐ ܒܝܕܥܝܐ ܝܬܘܢ ܒܣ ܕܡܘܕܝ ܝܘܢ ܗܡܙܘܡܐ. ܐܢܝ ܐܚܪ̈ܢܐ ܕܝܢܐ ܥܒܕܐ tattoos، ܥܒܕܐ ܝܢܐ ܕܠܐ ܬܝܡܐ tattoos ܠܐܝܕܬܝܗܝ ܘܠܐܩܠܬܝܗܝ، ܚܕܟܡܐ ܡܢܝܗܝ أصلاً ܐܝܡܢ ܕܓܫܘܩܐ ܝܘܬ ܒܝܗ ܠܝܬ ܒܐܡܪܐ ܐܝܐ portrait ܝܠܗ، ܚܕ لوحة ܝܠܗ، ܓܫܩܢ ܒܕܐܗܐ ܐܢܫܐ ܡܘܕܝ ܝܠܗ ܐܘܐ. ܡܢ ܢܬܝܬܗ ܨܠܝܐ ܠܬܚܬ ܟܠܗ ܦܓܪܗ ܝܢܐ رسومات. ܚܛܝܬܐ ܝܠܗ ܐܢܝ ܡܢܕܝܢ̈ܐ. ܚܕܟܡܐ ܟܐ ܒܩܪܝ ܚܛܝܬܐ ܝܠܗ؟ ܝܠܗ ܚܛܝܬܐ. ܣܒܒ ܦܓܪܘܟܘܢ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ، ܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ. ܚܙܝܡܘܢ ܥܠܡܐ ܒܬܪ ܡܘܕܝ ܝܠܗ ܢܦܝܠܐ. ܢܦܝܠܐ ܝܘܚ ܒܬܪ ܕܐܢܝ ܡܢܕܝܢ̈ܐ ܘܠܐ ܝܘܚ ܒܝܕܥܝܐ ܩܕ ܩܘܪܒܐ ܥܕܢܐ ܐܠܗܐ ܒܐܬܝܐ ܝܠܗ. ܡܫܝܚܐ ܒܐܬܝܐ ܝܠܗ. ܗܐ ܒܐܬܝܐ ܝܘܢ. ܩܘܪܒܢܐ ܥܕܢܐ ܡܫܝܚܐ ܒܐܡܪܐ ܝܠܗ ܗܐ ܒܐܬܝܐ ܝܘܢ. ܐܝܟܐ ܒܬ ܟܠܚ ܡܢ ܦܪܨܘܦܐ ܕܡܪܢ؟ ܡܘ ܒܬ ܐܡܪܚ ܩܐ ܕܝܗ؟ ܗܡ ܠܐ ܝܠܗ ܐܡܝܪܐ ܩܐ ܕܝܢ؟ ܒܐܡܪܐ عذر ܠܝܬ ܠܘܟܘܢ، pretext ܠܝܬ ܠܘܟܘܢ. ܗܝܟ ܚܕ ܡܢܢ ܠܝܬ ܠܗ عذر، ܠܝܬ ܠܗ ܓܢܗܐ. ܟܠܢ ܒܬ ܦܝܫܚ ܕܝܢܐ ܡܘܚܒ̈ܝ. ܟܠܢ ܒܬ ܟܠܚ ܩܡ ܦܪܨܘܦܐ ܕܐܠܗܐ. ܦܪܩܚ ܡܢ ܕܐܗܐ ܫܘܗܪܐ ܕܝܢ، ܡܢ ܕܐܗܐ كبرياء ܕܝܢ، ܡܢ ܕܐܗܐ ܪܡܘܬܐ ܕܝܢ. ܗܝܟ ܚܕ ܡܢܢ ܠܐ ܝܠܗ ܒܨܠܝܐ. ܡܢ ܟܠܗ ܓܒܢ̈ܐ ܐܢܐ ܗܡܙܘܡܐ ܝܘܢ، ܗܝܟ ܚܕ ܡܢܢ ܠܐ ܝܠܗ ܒܨܠܝܐ. ܟܠ ܚܕ ܒܚܫܒܐ ܝܠܗ ܓܢܗ ܩܕ ܗܘ ܝܠܗ ܠܥܠ ܡܢ ܟܠ ܡܢܕܝ. ܐܝܢܐ ܡܢܫܘܝܐ ܝܢܐ ܐܘ ܕܝܢܐ ܒܣܓܕܐ ܐܠܗ ܕܝܠܗ ܡܫܝܚܐ ܨܠܐ ܠܗ ܠܐܩܠܬ̈ܐ ܕܬܠܡܝ̈ܕܐ ܚܘܠܠܗ. ܘܐܚܢܢ ܗܝܟ ܚܕ ܡܢܢ ܠܐ ܒܥܝ ܨܠܐ. ܟܪܒܐ ܘܡܢܕܝܢ̈ܐ ܐܚܪ̈ܢܐ. ܐܘܐ ܠܐ ܩܡ ܟܝܕ ܠܝ ܩܐ ܚܠܘܠܐ، ܐܢܐ ܠܐ ܐܙܠܢ ܠܒܝܬܗ، ܫܝܪܢ ܡܢܗ. ܘܐܘܐ ܠܐ ܩܡ ܐܬܐ ܠܗ ܩܐ ܬܫܡܫܬܐ ܕܒܒܝ ܝܡܝ، ܐܢܐ ܐܚܪܢܐ ܦܬܗ ܠܐ ܒܥܝ ܚܙܢܗ. ܐܢܐ ܥܒܪܝ ܡܟܣܠܗ. ܚܕܟܡܐ ܡܢܢ ܟܐ ܗܘܚ ܩܘܪܒܢܐ، ܩܪܒܚ ܩܘܪܒܢܐ، ܝܬܐ ܕܚܕ ܐܢܫܐ ܒܥܝ ܫܠܡܐ ܐܠܗ، ܕܪܐ ܕܦܬܗ ܦܪܬ ܠܗ. ܘܐܢܐ ܡܢ ܠܐܟܐ، ܐܢܐ ܡܢ ܠܐܟܐ ܗܡܙܘܡܐ ܝܘܢ، ܠܐ ܗܡܙܘܡܐ ܡܢ ܩܡܬܐ. ܘܐܚܢܢ ܟܪܣܛܝܢ̈ܐ ܝܘܚ. ܟܪܣܛܝܢܘܬܐ ܠܐ ܝܠܗ ܡܘܚܒ̈ܝ. ܟܪܣܛܝܢܘܬܐ ܠܐ ܝܠܗ appearance. ܟܪܣܛܝܢܘܬܐ ܝܠܗ ܓܘ ܠܒܘܟ. ܡܫܝܚܐ ܚܙܐ ܓܘ ܠܒܘܟ ܘܓܘ ܠܒܟܝ. ܘܠܒܐ يعكس ܗܘ ܡܢܕܝ ܕܝܠܗ ܠܦܬܐ. ܐܢ ܠܒܢ ܝܠܗ ܨܦܝܝ، ܦܪܨܘܦܢ ܗܘܐ ܨܦܝܝ. ܐܢ ܠܒܢ ܝܠܗ ܚܪܒܐ، ܟܡܐ ܕܩܪܒܚ ܩܘܪܒܢܐ ܘܨܠܚ ܨܠܘܬܐ، ܠܒܢ ܝܗܒܠ ܗܘ ܫܟܠܐ ܕܝܠܗ ܓܘ ܦܬܢ. So ܐܢ ܐܢܐ ܐܬܐ ܕܪܐ ܫܠܡܐ ܐܠܝ ܘܒܠܝ ܦܪܬܠܢ، ܐܢܐ ܠܐ ܝܘܢ ܨܦܝܝ ܐܢܫܐ. ܒܨܠܘܬܐ ܕܐܗܐ ܩܕܝܫܐ ܡܛܝ ܩܐ ܟܠܢ، ܘܐܠܗܐ ܒܪܟ ܠܘܟܘܢ. ܐܝܬ ܠܝ ܣܒܪܐ ܒܡܪܝܐ ܥܕܢܬ̈ܐ ܐܚܪ̈ܢܐ ܙܐ ܒܬ ܬܦܩܢ ܒܝܘܟܘܢ.